କିଲୋମିଟର କଲେଜ ରୋଡ଼ ଏଇଟା ଅଛି ସରଜନାପାଲି ଜୟ ରାସ୍ତାରେ ଅଛି। ଏଇଟା ଆମେ ଚୁଆ ବାବା ବୋଲି ଗୋଟେ ଶକ୍ତିପୀଠଟେ ଅଛି। ଆସୁ ଦେଖମା ଆମେ ଗୋଟେ ମାନ୍ୟତା ଅଛି ଯେ ଚୁଆ ବାବାର ସାଇଡ଼୍ରେ ଯେନ୍ ଅଛି ଆପଣଙ୍କୁ ଦେଖାମି ଇହାଦେ ମୁଇଁ ଯେନ୍ ପ୍ୟାନ୍ ଅଛି ସେ ପ୍ୟାନ୍ ଚୁଆର ପ୍ୟାନ୍ କେବେ ନାଇଁ ଅଟେ। ଲୋକଙ୍କର ମାନ୍ୟତା है जे मैं उसको फोन चुआ खाली बाबार जोड़ने का 10-15 मिनट धर्मपिता लगेगा। आपण मैं उसको देखि फोन कर आएन। रहा हूँ सर। हाँ सर, हाँ हाँ इहादे देखुन एइटा हଉଛେ ସେ ज्योतिर्लिंग अच्छे तार सामने और ए साइड रे अच्छे और चुआ बाबा रो पैंटा केबे न होते।